ܚܒܝܒ̈ܐ، ܐܢܐ ܝܘܢ ܡܠܦܢܝܬܐ ܫܪܒܐ ܡܪ ܚܝܡ، ܩܪܝܢ ܠܘܟܘܢ ܡܢܝܘܬܐ ܣܕܪܐ ܬܡܝܢܝܐ. ܡܛܝܚ ܠܡܠܘܐܐ ܚܡܫܐ، ܐܫܬܐ، ܡܬܝܚܐ ܘܦܬܝܚܐ. ܫܩܠ ܠܢ ܛܘܦܣܐ ܩܕܡܝܐ ܥܠ ܕܐܟܝ ܡܦܠܚܚ ܠܗ ܕܝܠܝܬܐ ܕܡܬܝܚܐ ܕܐܠܦ. ܐܕܝܐ ܡܛܝܐ ܝܘܚ ܠܒܝܬ ܕܐܟܝ ܡܦܠܚܚ ܕܝܠܝܬܐ ܕܦܬܝܚܐ. ܡܕܟܪܚ ܠܘܟܘܢ ܕܝܠܝܬܐ ܕܦܬܝܚܐ ܝܢ ܕܡܬܝܚܐ، ܐܡܪܢ ܟܠܝܗܝ ܕܝܠܝܬ̈ܐ ܣܘܗܝܐ ܕܐܠܥܐ ܗܘܝ ܠܚܝܡܐ ܩܐ ܡܬܝܚܐ ܘܦܬܝܚܐ. ܐܝܬܠܢ ܕܝܠܝܬܐ، ܝܥܢܝ، ܦܪܝܫܬܐ ܠܐܟܐ ܩܐ ܡܬܝܚܐ، ܟܠ ܬܪܝ ܩܛܪ̈ܐ ܝܠܗܝ ܥܡܝܨܐ. ܐܝܬ ܦܬܝܚܐ ܟܠ ܬܪܝ ܩܛܪ̈ܐ ܝܠܗܝ ܙܩܝܦܐ. ܟܠ ܬܪܝ ܩܛܪ̈ܐ ܝܠܗܝ ܙܩܝܦܐ، ܘܟܠ ܩܛܪܐ ܐܢ ܦܠܚ ܠܗ ܙܘܝܬ̈ܐ ܓܒ ܣܘܦܢ̈ܐ، ܐܢ ܦܠܚ ܠܗ ܬܪܝ ܙܘܝܬ̈ܐ ܥܡܝܨܐ، ܝܥܢܝ ܝܠܗ ܡܦܠܓܢܐ ܙܘܝܬ̈ܐ ܓܒ ܣܘܦܢ̈ܐ. ܐܝܬܠܢ ܠܐܟܐ ܗܝܒܠܢ ܡܝܡ، ܪܝܫ، ܗܐ ܘܠܡܕ ܦܬܝܚܐ. ܐܡܪܐ ܐܫܟܚ ܝܘܪܟܐ ܕܗܐ ܘܠܡܕ. ܘܒܪܫ ܪܣܡ ܗܝܒܠܘܟܘܢ ܝܘܪܟܐ ܕܗܐ ܘܪܝܫ ܝܠܗ ܐܪܒܥܐ ܣܡܟܬ ܝܬܝܪ ܫܒܥܐ، ܘܪܝܫ ܡܝܡ ܝܠܗ ܬܫܥܐ ܣܡܟܬ ܒܨܪ 11. ܐܡܪܢ ܦܬܝܚܐ ܝܠܗ ܣܘܗܝܐ ܕܐܠܥܐ، ܝܥܢܝ ܟܠ ܬܪܝ ܐܠܥܐ ܒܪܩܘܒܠܝܐ ܕܐܟܝ ܒܗܘܝ ܣܒܝܗ̈ܐ ܘܥܡܝܨܐ. ܘܐܝܬܠܢ ܕܝܠܝܬܐ ܒܓܢܗ ܕܦܬܝܚܐ، ܐܪܒܥܐ ܐܠܥܐ ܝܠܗܝ ܥܡܝܨܐ. ܐܟܐ ܗܝܒܠܢ ܐܢܐ ܬܪܝ ܐܠܥܐ، ܗܐ ܘܪܝܫ ܘܪܝܫ ܡܝܡ. ܗܐ ܘܪܝܫ ܥܡܝܨܐ ܝܠܗ ܡܢ ܪܝܫ ܡܝܡ. ܐܢܐ ܬܪܝ ܐܠܥܐ ܝܠܗ ܥܡܝܨܐ. ܐܝ ܡܢ ܕܐܝܟܐ ܝܠܗ؟ ܝܠܗ ܡܢ ܡܝܕܥܬܐ ܝܢ تعريف ܦܬܝܚܐ. ܟܠ ܡܢܕܝ ܕܟܬܒܬ ܠܗ، ܒܟܬܒܬ ܠܗ ܥܠܬܐ ܕܝܗ ܡܢ ܕܐܝܟܐ ܦܠܘܛܐ ܠܗ. ܗܐ ܘܪܝܫ ܝܠܗ ܐܪܒܥܐ ܣܡܟܬ ܝܬܝܪ ܫܒܥܐ، ܫܒܥܐ ܬܫܥܐ ܣܡܟܬ ܒܨܪ 11، ܗܘ ܝܘܪܟܐ ܕܪܝܫ ܡܝܡ. ܐܝܐ ܝܠܗ ܬܩܠܬܐ، ܬܪܘܢܬܝ ܣܘܦܐ ܐܝܬܠܢ ܡܫܚܠܦܐ ܘܐܝܬܠܢ ܡܢܝܢܐ. ܫܢܚ ܠܗ ܡܫܚܠܦܐ ܠܚܕ ܣܘܦܐ ܘܡܢܝܢܐ ܠܚܕ ܣܘܦܐ. ܥܒܕܚ ܒܨܪ ܐܪܒܥܐ ܣܡܟܬ، ܐܦ ܗܘ ܣܘܦܐ ܡܢ ܣܡܟܬ ܡܬܒܬ ܠܗ ܒܨܪ ܐܪܒܥܐ ܣܡܟܬ. ܐܝ ܦܝܫܐ ܣܝܦܪ، ܦܝܫܐ ܠܢ ܠܐܟܐ ܫܒܥܐ، ܬܫܥܐ ܒܨܪ ܐܪܒܥܐ، ܚܡܫܐ ܣܡܟܬ، ܒܨܪ 11. ܡܕܟܪܚ ܚܕܐ ܓܗܐ ܐܚܪܬܐ ܠܐ ܗܘܝܐ ܐܟܐ ܣܡܟܬ ܡܒܨܪܬ ܠܗ ܡܢ ܡܢܝܢܐ، ܣܒܒ ܠܐ ܝܠܗ ܕܡܝܐ. ܣܡܟܬ ܡܢ ܣܡܟܬ. ܝܥܢܝ ܡܫܚܠܦܐ ܡܢ ܡܫܚܠܦܐ، ܡܢܝܢܐ ܡܢ ܡܢܝܢܐ. ܐܟܐ ܐܝܬܠܢ 11 ܦܪܩܚ ܡܢܗ، ܝܠܗ ܣܪܛܐ ܒܟܘܢܫܐ ܡܘ ܒܥܒܕܚ؟ ܒܒܘܨܪܐ ܒܥܒܕܚ ܟܘܢܫܐ. ܐܦ ܐܟܐ 11 ܝܬܝܪ 11. ܫܒܥܐ ܝܬܝܪ 11، 18. ܐܝܬܠܢ ܐܚܢܢ ܒܥܝܚ ܒܣ ܣܡܟܬ ܡܦܠܛܚ ܠܢ. ܥܒܕܚ ܦܠܚ ܚܡܫܐ، ܦܠܚ ܚܡܫܐ. ܣܡܟܬ ܫܒܥܐ، ܒܥܒܕܚ ܠܗ 18، ܐܝ ܚܡܫܐ ܦܝܫܐ ܚܕ، 18 ܦܠܚ ܚܡܫܐ. 18 ܦܠܚ ܚܡܫܐ، ܬܠܬܐ. ܬܠܬܐ ܒܝܕ ܚܡܫܐ، 15. 18 ܒܨܪ 15، ܬܠܬܐ. ܡܙܝܕܚ ܣܝܦܪ، ܦܪܘܫܐ. ܬܠܬܐ ܦܠܚ ܚܡܫܐ، ܐܫܬܐ. ܬܠܬܐ ܒܝܕ ܚܡܫܐ، ܐܫܬܐ ܒܝܕ ܚܡܫܐ، 30. ܐܝ ܣܡܟܬ ܟܡܐ ܩܡ ܦܠܛܐ ܠܢ؟ 3.6. ܐܟܐ ܡܘ ܛܠܒܐ ܡܢܢ؟ ܠܐ ܝܠܗ ܛܠܒܐ ܡܢܢ ܒܣ ܣܡܟܬ. ܝܠܗ ܛܠܒܐ ܡܢܢ ܝܘܪܟܐ ܕܗܐ ܘܠܡܕ. ܝܘܪܟܐ ܕܗܐ ܘܠܡܕ. ܦܠܛܚ ܐܟܐ ܝܘܪܟܐ ܕܡܝܡ ܪܝܫ. ܡܝܡ ܪܝܫ ܫܒܥܐ، ܬܫܥܐ ܣܡܟܬ ܒܨܪ 11. ܬܫܥܐ ܒܝܕ، ܡܚܠܦܚ ܠܗ ܣܡܟܬ، ܒܝܕ ܫܘܝܘܬܐ ܕܡܦܠܛܐ ܠܢ 3.6 ܒܨܪ 11. ܬܫܥܐ ܒܝܕ ܐܫܬܐ، 54. ܐܪܒܥܐ ܚܡܫܐ ܒܝܕ. ܬܫܥܐ ܒܝܕ ܬܠܬܐ، 27. ܘܚܡܫܐ، 32. ܟܡܐ ܡܢܝܢܐ ܝܠܗ ܩܡ ܦܪܘܫܐ؟ ܚܕ ܡܢܝܢܐ. ܒܨܪ 11. ܐܟܐ ܐܝܬܠܢ 32.4 ܒܨܪ 11. ܡܢܝܢܐ ܥܨܪܝܐ ܕܐܟܝ ܡܒܨܪܚ ܠܗ ܝܢ ܒܕܐܟܝ ܥܒܕܚ ܠܗ ܟܘܢܫܐ ܝܢ ܒܘܨܪܐ، ܓܪܓ ܥܒܕܬ ܠܗ ܫܘܝܐ. ܕܐܟܝ ܬܘܪܐ ܥܒܕܚ ܠܗ ܬܚܬܝܐ ܫܘܝܐ، ܐܦ ܐܟܐ ܩܡ ܦܪܘܫܐ ܒܥܒܕܬ ܠܗ ܫܘܝܐ، ܚܕ ܠܝ ܦܪܘܫܐ ܚܕ ܡܢܝܢܐ، ܐܟܐ ܡܙܝܕܢ ܦܪܘܫܐ ܘܚܕ ܡܢܝܢܐ. ܒܥܒܕܬ ܠܗ ܒܨܪ. ܐܪܒܥܐ ܒܨܪ ܣܝܦܪ، ܐܪܒܥܐ. ܦܪܘܫܐ ܡܨܠܬ ܠܗ. ܬܪܝ ܒܨܪ ܚܕ، ܚܕ، ܬܠܬܐ ܒܨܪ ܚܕ، ܬܪܝ. ܐܘܐ ܝܠܗ ܝܘܪܟܐ ܕܡܝܡ ܪܝܫ. ܡܝܡ ܪܝܫ ܫܘܐ 21.4. ܡܘ ܛܠܒܐ ܡܢܢ؟ ܚܕܐ ܓܗܐ ܐܚܪܬܐ ܠܐ ܝܗܘܐ ܛܠܒܐ ܣܡܟܬ ܩܕ ܟܠܚ، ܘܠܐ ܝܠܗ ܛܠܒܐ ܡܝܡ ܪܝܫ ܕܟܠܚ. ܡܘ ܛܠܒܐ؟ ܝܠܗ ܛܠܒܐ ܗܐ ܘܠܡܕ. ܗܐ ܘܠܡܕ ܫܘܐ ܪܝܫ ܡܝܡ. ܐܢܐ ܝܠܗ ܕܝܠܝܬܐ ܕܦܬܝܚܐ. ܗܐ ܘܠܡܕ ܫܘܐ 21.4 ܣܢܬܝܡܬܪ. ܐܘܐ ܝܠܗ ܝܘܪܟܐ ܕܗܐ ܘܠܡܕ. ܐܘܐ ܛܘܦܣܐ ܩܕܡܝܐ. ܛܘܦܣܐ ܬܪܝ ܠܝ ܫܩܠܚ ܠܗ. ܝܠܗ ܠܚܡܘܬܐ، ܒܐܙܚ ܚܪܫܐ ܛܘܦܣܐ ܬܠܬܐ. ܦܚܠܬܐ ܩܕܡ ܕܐܙܚ ܛܘܦܣܐ ܬܠܬܐ ܐܝܬܠܢ ܕܘܪܫܐ. ܠܐ ܝܘܚ ܚܝܠܐ ܠܕܐܢܐ ܕܘܪܫܐ ܘܟܠ ܝܗܘܐ ܛܘܦܣܐ. ܚܝܠܚܢܝ ܕܘܪܫܐ. ܐܝܬܠܢ ܠܐܟܐ ܝܗܒܠܢ ܐܗܐ ܡܬܝܚܐ، ܘܝܗܒܠܢ ܝܘܪܟܐ ܕܪܝܫ ܣܡܟܬ. ܐܗܐ ܡܬܝܚܐ ܒܫܩܠܬ ܠܗ ܡܢ ܪܫܡܐ ܕܝܠܗ ܓܘ ܟܬܒܐ، ܝܠܗ ܚܕ ܢܬܐ ܡܢ، ܝܠܗ جسر، ܘܒܫܩܠܬ ܠܗ ܐܘܐ ܡܢܕܝ ܘܡܐܫܪܐ ܠܗ ܐܠܘܟ. ܐܝܬܠܢ ܪܝܫ ܣܡܟܬ ܝܠܗ 4.8، ܐܝ ܪܝܫ ܣܡܟܬ 4.8. ܐܝܬܠܢ ܗܐ ܘܣܡܟܬ، ܐܘܐ ܕܩܛܪܐ ܝܠܗ 11.4. ܡܪܐ ܐܫܟܚ ܝܘܪܟܐ، ܝܗܒܠܢ ܐܢܐ ܐܪܒܥܐ ܡܦܠܛܚ ܠܗ ܝܘܪܟܐ ܕܝܗ. ܩܕܡܝܐ ܐܝܬܠܢ ܡܝܡ ܪܝܫ. ܐܝ ܡܝܡ ܪܝܫ. ܡܝܡ ܪܝܫ ܐܟܐ ܝܠܗ ܦܠܓܐ ܕܩܛܪܐ. ܐܚܢܝ ܐܝܬܠܢ ܡܢ ܕܝܠܝܬܐ ܕܡܬܝܚܐ، ܟܠ ܬܪܝ ܩܛܪ̈ܐ ܝܠܗ ܥܡܝܨܐ. ܟܠ ܬܪܝ ܩܛܪ̈ܐ ܝܠܗ ܥܡܝܨܐ. ܝܥܢܝ ܡܝܡ ܪܝܫ ܫܘܐ ܡܝܡ، ܦܚܠܬܐ، ܠܐ ܡܝܡ ܪܝܫ، ܐܘܐ ܝܠܗ ܦܠܓܐ ܕܩܛܪܐ. ܓܡܠ ܪܝܫ، ܓܡܠ ܪܝܫ ܫܘܐ ܗܐ ܘܣܡܟܬ. ܗܐ ܘܣܡܟܬ. ܝܢ ܣܡܟܬ ܗܐ. ܓܡܠ ܪܝܫ ܫܘܐ ܗܐ ܘܣܡܟܬ ܟܡܐ ܝܠܗ؟ 11.4. ܓܡܠ ܪܝܫ ܐܘ ܝܠܗ ܝܘܪܟܐ ܕܩܛܪܐ. ܐܘ ܡܘ ܛܠܒܐ ܡܢܢ؟ ܝܠܗ ܛܠܒܐ ܡܝܡ ܪܝܫ ܦܠܓܐ ܕܩܛܪܐ. ܡܝܡ ܪܝܫ ܫܘܐ ܦܠܓܐ ܓܡܠ ܪܝܫ. ܚܕ ܥܠ ܬܪܝ ܒܝܬ. ܓܡܠ ܪܝܫ ܟܡܐ ܝܠܗ؟ 11.4. ܒܐܬ ܠܗ ܦܠܚ 11.4 ܦܠܚ ܬܪܝ. ܐܦ ܐܟܐ ܡܕܟܪܚ ܠܘܟܘܢ ܡܢܝܢܐ ܥܨܪܝܐ ܓܘ ܦܠܝܚܘܬܐ ܠܝܬ ܠܘܟ ܟܘ مشكلة ܥܠܝܐ ܕܗܘܐ، ܝܢ ܡܢܝܢܐ ܕܡܦܠܓܬ ܠܗ ܗܘܐ ܡܢܗ ܦܪܘܫܐ، ܕܪܣ ܝܠܗ ܒܣ ܡܢܝܢܐ ܕܡܦܠܓܬ ܥܠܗ ܓܪܓ ܠܐ ܗܘܐ ܡܢܗ ܦܪܘܫܐ. 11 ܦܠܚ ܬܪܝ ܚܡܫܐ، ܚܡܫܐ ܒܝܬ ܬܪܝ 10. 11 ܒܨܪ 10 ܚܕ. ܒܐܬܚ ܦܪܘܫܐ ܡܘ ܒܐܬܚ ܥܒܕ؟ ܡܣܩܚ ܠܗ. ܡܨܠܚ. 14 ܦܠܚ ܬܪܝ ܫܒܥܐ. ܫܒܥܐ ܒܝܬ ܬܪܝ 14. ܐܝ ܡܝܡ ܪܝܫ ܫܘܐ 5.7 ܡܬܪ. ܬܪܝ ܝܠܗ ܛܠܒܐ ܓܡܠ ܗܐ. ܓܡܠ ܗܐ. ܐܟܐ ܐܝܬܠܢ ܡܬܝܚܐ. ܡܬܝܚܐ ܐܝܬܠܢ ܡܬܠ ܕܝܠܝܬܐ ܕܣܘܗܝܐ ܕܐܠܥܐ. ܟܠ ܬܪܝ ܐܠܥܐ ܒܪܩܘܒܠܝܐ ܝܠܗ ܥܡܝܨܐ. ܓܡܠ ܗܐ ܫܘܐ ܣܡܟܬ ܪܝܫ. ܡܚܠܦܚ ܠܗ ܣܡܟܬ ܪܝܫ ܟܡܐ ܝܠܗ؟ ܝܗܒܠܢ 4.8، ܡܥܢܝܐ ܕܐܦ ܓܡܠ ܗܐ ܝܠܗ 4.8 ܡܬܪ. ܬܠܬܐ ܛܠܒܐ ܝܠܗ ܣܡܟܬ ܡܝܡ. ܣܡܟܬ ܡܝܡ. ܓܘ ܡܬܝܚܐ ܡܕܟܪܚ ܚܕܐ ܓܗܐ ܐܚܪܬܐ ܟܠ ܬܪܝ ܩܛܪ̈ܐ ܝܠܗ ܥܡܝܨܐ ܘܝܠܗ ܡܦܠܓܢܐ. ܐܢ ܕܝܠܗ ܡܦܠܓܢܐ ܟܠܗ ܐܢܐ ܦܠܓܐ ܝܠܗ ܐܦ ܐܢܐ ܝܠܗ ܥܡܝܨܐ. ܝܥܢܝ ܣܡܟܬ ܡܝܡ ܫܘܐ ܪܝܫ ܡܝܡ. ܝܥܢܝ ܡܝܡ ܪܝܫ. ܡܝܡ ܪܝܫ ܡܦܠܛ ܠܢ ܟܡܐ ܝܠܗ؟ ܝܠܗ 5.7. ܐܦ ܐܝ ܝܠܗ 5.7 ܡܬܪ. ܠܐ ܝܠܗ ܣܢܝܩܐ ܚܕܐ ܓܗܐ ܐܚܪܬܐ ܐܬ ܐܡܪܬ ܠܝ ܗܘܐ ܝܠܗ ܦܠܓܐ ܕܣܡܟܬ ܗܘ، ܚܕܐ ܓܗܐ ܐܚܪܬܐ ܡܦܠܚܬ ܠܗ ܐܝܐ. ܐܟܐ ܡܦܘܠܛܐ ܝܠܗ ܦܠܓܐ ܕܗܘ ܦܠܓܐ ܕܩܛܪܐ ܟܡܐ ܝܠܗ، ܝܠܗ 5.7. ܐܚܢܝ ܐܝܬܠܢ ܕܝܠܝܬ̈ܐ ܕܡܬܝܚܐ، ܟܠ ܬܪܝ ܩܛܪ̈ܐ ܝܠܗ ܡܦܠܓܐ، ܥܡ ܡܝܨܐ ܡܦܠܓܐ ܝܢܐ. ܡܥܢܐ ܕܐܦ ܦܠܓܐ ܟܠܗ ܝܠܗ ܥܡ ܡܝܨܐ. ܓܡܠ ܪܝܫ، ܓܡܠ ܪܝܫ ܝܠܗ ܩܛܪܐ، ܡܬܚܪܚ ܠܗ ܠܐܟܐ ܓܡܠ ܪܝܫ، ܫܘܐ ܗܘ ܣܡܟܬ، ܓܡܠ ܪܝܫ، ܫܘܐ ܗܘ ܣܡܟܬ. ܐܟܐ ܐܝܬܠܝ ܐܘܪܚܐ ܐܚܪܬܐ، مثلا ܠܐ ܗܐ ܝܗܒܠܘܟ ܗܘ ܣܡܟܬ ܟܡܐ ܝܠܗ، مثلا ܐܟܐ ܝܗܒܠܝ ܡܝܡ ܪܝܫ. ܝܗܒܠܝ ܡܝܡ ܪܝܫ، ܗܘ ܝܗܒܠܝ 5.8. ܕܐܟܝ ܡܦܠܛܢ ܓܡܠ ܪܝܫ؟ ܓܡܠ ܪܝܫ ܒܗܘ ܬܪܝ ܒܝܬ ܡܝܡ ܪܝܫ. ܝܥܢܝ ܐܟܐ مثلا ܐܢܐ ܠܐ ܗܘܐ ܠܘܟ ܟܠܗ، ܠܐ ܗܘܐ ܠܗ، ܚܪܫܐ ܝܗܒܠܘܟ ܦܠܓܐ ܕܩܛܪܐ، ܕܐܟܝ ܡܦܠܛܬ ܠܗ ܩܛܪܐ ܡܢܗ؟ ܒܥܒܕܬ ܠܗ ܒܝܬ ܬܪܝ. ܓܡܠ ܪܝܫ ܫܘܐ ܬܪܝ ܒܝܬ 5.7، ܬܪܝ ܒܝܬ ܫܒܥܐ 14، ܬܪܝ ܒܝܬ ܚܡܫܐ 21، 11، ܡܬܬ ܦܪܘܫܐ ܒܬܪ ܚܕ ܡܢܝܢܐ. ܐܝܐ بحالة ܠܐ ܗܘܐ ܠܢ ܩܛܪܐ ܐܚܪܢܐ ܟܡܐ ܝܠܗ، ܩܕ ܡܦܠܛܚ ܠܗ ܡܢܗ. ܐܢ طالب ܡܢܢ ܩܛܪܐ ܘܗܐ ܝܗܒܠܢ ܦܠܓܐ ܕܩܛܪܐ، ܒܥܒܕܚ ܠܗ ܒܝܬ ܬܪܝ. ܐܢܐ ܬܪܝ ܐܘܪ̈ܚܬܐ ܩܕ ܡܦܠܛܚ ܓܡܠ ܪܝܫ. ܐܘܐ ܝܗܘܐ ܟܠܗ ܛܘܦܣܐ ܩܕܡܝܐ. ܡܢ ܒܐܙܚ ܛܘܦܣܐ ܬܪܝ، ܬܠܬܐ ܡܦܚܠܬܐ. ܐܝܬܠܢ ܛܘܦܣܐ ܬܠܬܐ، ܐܝܬܠܢ ܫܪܛܐ ܕܦܬܝܚܐ ܓܘ ܡܚܘܝܬܐ. ܡܦܠܚܬܐ ܫܪܛܐ ܕܦܬܝܚܐ. ܓܘ ܡܚܘܝܬܐ. ܐܠܘܠ ܡܢ ܛܘܦܣܐ ܬܠܬܐ ܚܙܝܬ ܠܗ ܐܘ جدول، ܐܝܬܠܢ ܡܚܘܝܢܝܬܐ ܫܪܛܐ ܕܦܬܝܚܐ. ܚܙܝܬܘܢ ܠܢ ܚܕ ܦܐ ܘܚܕ ܓܠܛܐ ܓܘܗ، ܩܡ ܕܪܣܝܬܘܢ ܠܗ ܩܪܝܢܐ ܐܠܝܟܘܢ. ܒܐܡܪܐ ܐܢ ܥܡܨܠܗܝ ܬܪܝ ܐܠܥ̈ܐ ܢܩܝܦ̈ܐ ܓܘ ܣܘܗܝܐ ܕܐܠܥ̈ܐ ܟܕ ܝܠܗ ܦܬܝܚܐ. ܝܥܢܝ ܐܢ ܗܘܐ ܠܝ ܣܘܗܝܐ ܕܐܠܥ̈ܐ ܘܬܪܝ ܐܠܥ̈ܐ ܢܩܝܦ̈ܐ ܗܘܝ ܥܡܝܨ̈ܐ، ܐܢ ܬܪܝ ܐܠܥ̈ܐ ܕܒܬܪ ܐܘܚܕܕܐ ܗܘܝ ܥܡܝܨ̈ܐ، ܦܐܫ ܦܬܝܚܐ. ܬܪܝ، ܐܢ ܙܩܦܠܗܝ ܬܪܝ ܩܛܪ̈ܐ ܓܘ ܣܘܗܝܐ ܕܐܠܥ̈ܐ ܝܠܗ ܦܬܝܚܐ، ܦܐܫ ܦܬܝܚܐ. ܝܥܢܝ ܐܦ ܐܠܥ̈ܐ ܕܐܚܢܝ ܐܡܪܢ ܬܪܝ ܩܛܪ̈ܐ ܕܣܘܗܝܐ ܕܐܠܥ̈ܐ ܝܠܗ ܡܦܠܓܢܐ. ܒܣ ܠܐ ܝܠܗ ܒܐܡܪܐ ܝܠܗ ܥܡܝܨܐ ܘܙܩܝܦܐ، ܠܐ ܝܠܗ شرط. ܒܣ ܐܢ ܗܘܐ ܠܗ ܘܦܝܫܠܗ ܙܩܝܦܐ، ܣܘܗܝܐ ܕܐܠܥ̈ܐ ܡܐ ܦܐܫ ܦܬܝܚܐ. ܐܢ ܡܦܠܓ ܠܗ ܚܕ ܩܛܪܐ ܓܘ ܣܘܗܝܐ ܕܐܠܥ̈ܐ ܚܕ ܙܘܝܬܐ ܦܐܫ، ܓܒ ܣܘܦܢܐ ܦܐܫ ܦܬܝܚܐ. ܐܦ ܐܟܐ ܐܝܬܠܢ ܐܢ ܗܘܐ ܠܢ ܩܛܪܐ ܕܣܘܗܝܐ ܕܐܠܥ̈ܐ ܡܦܠܓ ܠܗ ܚܕ ܙܘܝܬܐ ܒܗܘܐ ܦܐܫ ܦܬܝܚܐ ܣܘܗܝܐ ܕܐܠܥ̈ܐ. ܗܝܒܠܢ ܐܘ ܛܘܦܣܐ. ܐܡܪܐ ܒܝܬ ܓܡܠ ܫܘܐ ܒܝܬ ܕܠܬ. ܘܡܝܡ ܝܠܗ ܡܦܠܓܢܐ ܓܡܠ ܕܠܬ. ܡܝܡ ܣܡܟܬ، ܡܝܡ ܣܡܟܬ، ܫܘܐ ܣܒܝܗܐ ܝܠܗ ܡܢ ܕܠܬ ܒܝܬ. ܘܡܝܡ ܠܡܕ، ܡܝܡ ܠܡܕ ܣܒܝܗܐ ܝܠܗ ܡܢ ܓܡܠ ܒܝܬ. ܓܡܠ ܒܝܬ. ܡܐ ܛܠܒܐ؟ ܝܠܗ ܛܠܒܐ ܡܚܘܝ ܟܕ ܡܝܡ ܣܡܟܬ، ܡܝܡ ܣܡܟܬ، ܒܝܬ ܠܡܕ ܦܬܝܚܐ. ܡܪ ܗܝܒܠܢ ܠܐܟܐ. ܝܠܗ ܗܝܒܠܢ ܒܝܬ ܓܡܠ، ܒܝܬ ܓܡܠ، ܫܘܐ ܒܝܬ ܕܠܬ. ܝܥܢܝ ܐܢ ܬܪܝ ܐܠܥ̈ܐ ܝܠܗ ܥܡܝܨܐ. ܗܘ ܐܠܥܐ ܒܝܬ ܓܡܠ ܘܒܝܬ ܕܠܬ. ܝܠܗ ܬܪܝ ܐܠܥ̈ܐ ܥܡܝܨܐ. ܘܡܝܡ ܝܠܗ ܡܦܠܓܢܐ ܕܓܡܠ ܕܠܬ. ܡܘ ܝܠܗ ܡܥܢܝܐ ܕܝܗ ܝܠܗ ܡܦܠܓܢܐ؟ ܝܥܢܝ ܡܦܠܚ ܠܗ ܡܝܡ ܓܡܠ ܫܘܐ ܡܝܡ ܕܠܬ. ܐܦܢ ܬܪܝ ܝܠܗ ܥܡܝܨܐ. ܘܗܝܘܠܢ ܡܝܡ ܣܡܟܬ، ܡܝܡ ܣܡܟܬ ܣܒܝܗܐ ܝܠܗ ܡܢ ܕܠܬ ܒܝܬ، ܡܢ ܟܠܗ. ܘܡܝܡ ܠܡܕ ܣܒܝܗܐ ܝܠܗ ܡܢ، ܡܝܡ ܠܡܕ ܐܘ ܣܒܝܗܐ ܝܠܗ ܡܢ ܕܐܘ ܟܠܗ. ܩܕ ܡܦܪܩܚ ܠܗ ܐܢܐ ܡܢ ܕܐܘ، ܡܬܒܬ ܠܗ ܚܕ ܣܗܡ، ܘܐܦܢ ܬܪܝ ܝܠܗ ܣܒܝܗܐ. ܐܟܐ ܡܘ ܛܠܒܐ ܡܢܢ؟ ܝܠܗ ܛܠܒܐ ܟܕ ܣܡܟܬ ܒܝܬ ܠܡܕ ܡܝܡ، ܝܥܢܝ ܐܘ ܣܟܝܡܐ ܗܘܐ ܦܬܝܚܐ. ܡܢ ܝܗܝܒ̈ܬܐ ܕܝܠܗ ܗܝܘܠܢ ܚܙܝܐ ܝܘܚ ܠܗ ܐܘ ܡܘ ܣܟܝܡܐ ܝܠܗ؟ ܝܠܗ ܣܒܝܗܐ ܕܐܠܥ̈ܐ، ܣܒܒ ܟܠ ܬܪܝ ܐܠܥ̈ܐ ܒܪܩܘܒܠܝܐ ܝܠܗ ܥܡܝܨܐ. ܝܠܗ ܣܘܗܝܐ ܕܐܠܥ̈ܐ. ܠܐܢ ܣܘܗܝܐ ܕܐܠܥ̈ܐ ܐܝܡܢ ܝܗܘܐ ܦܬܝܚܐ؟ ܐܚܢܢ ܕܝܗ ܫܩܠܢ ܕܝܠܝܬܐ، ܫܪܛܐ. ܐܝܡܢ ܝܗܘܐ ܦܬܝܚܐ ܣܘܗܝܐ ܕܐܠܥ̈ܐ؟ ܐܡܪܢ ܐܝ ܥܕܢܐ ܕܗܘܐ ܬܪܝ ܩܛܪ̈ܐ ܙܩܝܦ̈ܐ، ܝܢ ܐܝ ܥܕܢܐ ܕܗܘܐ ܩܛܪܐ ܕܝܗ ܡܦܠܚ ܚܕ ܙܘܝܬܐ، ܝܢ ܟܠ ܬܪܝ ܐܠܥ̈ܐ ܢܩܝܦ̈ܐ، ܐܢܐ ܬܪܝ ܐܠܥ̈ܐ، ܝܢ ܐܢ ܬܪܝ ܐܠܥ̈ܐ ܗܘܝ ܥܡܝܨܐ. ܒܣ ܚܕ ܡܢ ܕܐܢܐ ܫܪ̈ܛܐ، ܚܕ ܡܢ ܕܐܢ ܬܠܬܐ ܫܪ̈ܛܐ ܡܚܙܬ ܠܗ ܠܢ ܠܐܟܐ، ܡܥܢܝܐ ܕܝܗ ܐܘ ܣܟܝܡܐ ܡܐ ܦܐܫ؟ ܦܐܫ ܦܬܝܚܐ. ܕܥܪܚ ܠܐܟܐ ܠܝܗܝܒ̈ܬܐ ܕܝܠܗ ܗܝܘܠܢ. ܡܢܕܝ ܩܕܡܝܐ ܡܘ ܝܠܗ ܗܝܘܠܢ؟ ܒܝܬ ܓܡܠ ܫܘܐ ܒܝܬ ܕܠܬ. ܒܝܬ ܓܡܠ ܫܘܐ ܒܝܬ ܕܠܬ. ܒܝܬ ܓܡܠ ܫܘܐ ܒܝܬ ܕܠܬ، ܡܥܢܝܐ ܕܝܗ ܗܘ ܡܬܠܬܐ ܒܝܬ ܓܡܠ ܕܠܬ، ܡܘ ܡܬܠܬܐ ܝܠܗ؟ ܝܠܗ ܡܬܠܬܐ ܫܘܝܐ ܕܫܩܐ. ܒܝܬ ܓܡܠ ܕܠܬ، ܡܬܠܬܐ ܫܘܝܐ ܕܫܩܐ. ܫܘܝܐ ܕܫܩܐ. ܐܟܐ ܒܣ ܡܕܟܪܬ ܛܡܘܠ ܫܘܝܐ ܕܫܩܐ، ܡܕܟܪܬ ܠܢ ܐܝ ܝܗܝܒܐ ܒܝܬ ܓܡܠ ܫܘܐ ܒܝܬ ܕܠܬ. ܡܢ ܗܕܟ ܝܠܗ ܫܘܝܐ ܕܫܩܐ. ܗܝܘܠܢ ܡܝܡ ܓܡܠ ܫܘܐ ܡܝܡ ܕܠܬ. ܡܝܡ ܓܡܠ ܫܘܐ ܡܝܡ ܕܠܬ. ܒܚܠܬܐ ܝܗܝܒܐ ܠܢ. ܡܝܡ ܐܟܐ ܡܘ ܦܝܫܐ ܠܢ ܒܝܬ ܡܝܡ؟ ܒܝܬ ܡܝܡ ܦܐܫ ܡܨܥܝܐ، ܝܢ ܡܝܡ ܝܠܗ ܡܨܥܝܐ ܕܓܡܠ ܕܠܬ. ܡܝܡ، ܒܝܬ ܡܝܡ، ܒܝܬ ܡܝܡ ܝܠܗ ܬܪܝܨܐ ܡܨܥܝܐ، ܝܢ ܡܨܥܝܐ ܕܓܡܠ ܕܠܬ. ܐܦ ܐܟܐ ܡܢ ܕܐܝܟܐ ܫܩܝܠܐ ܠܝ؟ ܡܢ ܕܐܝܐ. ܡܢ ܝܗܝܒ̈ܬܐ، ܡܝܡ ܝܠܗ ܡܦܠܓܢܐ ܓܡܠ ܕܠܬ. ܐܝ ܫܒܘܩ ܡܢ ܕܐܝܐ، ܐܝ ܩܕܡܝܐ ܠܙܡ ܐܡܪܢ ܗܘܐ. ܐܢܐ ܬܪܝ ܐܠܥ̈ܐ ܒܪܩܘܒܠܝܐ ܝܠܗ ܣܒܝܗܐ، ܡܥܢܝܐ ܕܝܗ ܒܝܬ ܣܡܟܬ ܠܡܕ ܡܝܡ ܝܠܗ ܣܘܗܝܐ ܕܐܠܥ̈ܐ. ܣܒܒ ܐܝܬܠܝ ܣܡܟܬ ܡܝܡ ܝܠܗ ܣܒܝܗܐ ܡܢ ܕܠܬ ܒܝܬ. ܐܢ ܗܘܐ ܣܒܝܗܐ ܡܢ ܕܠܬ ܒܝܬ، ܗܘܐ ܣܒܝܗܐ ܡܢ ܠܡܕ ܒܝܬ. ܣܒܒ ܟܠܗ ܝܠܗ ܥܠ ܚܕ ܚܛܐ. ܟܠܗ ܝܠܗ ܚܕ ܬܪܝܨܐ. ܠܡܕ ܝܠܗ ܚܕ ܢܘܩܙܐ ܥܠ ܕܗܘ ܬܪܝܨܐ. ܝܥܢܝ ܒܗܘܐ ܣܒܝܗܐ ܡܢ ܟܠ ܢܘܩܙܐ ܕܝܠܗ ܒܪܩܘܒܠܝܐ ܕܝܗ ܓܘ ܕܗܘ ܬܪܝܨܐ. ܘܡܝܡ ܠܡܕ ܝܠܗ ܣܒܝܗܐ ܡܢ ܓܡܠ ܒܝܬ، ܗܡ ܒܗܘܐ ܣܒܝܗܐ ܡܢ ܣܡܟܬ ܒܝܬ. ܐܘܐ ܦܐܫ ܣܒܝܗܐ ܕܐܠܥ̈ܐ. ܐܢ ܐܘܐ ܣܒܝܗܐ ܕܐܠܥ̈ܐ ܝܠܗ، ܗܘ ܡܬܠܬܐ ܫܘܝܐ ܕܫܩܐ ܝܠܗ، ܘܗܘ ܝܠܗ ܡܨܥܝܐ. ܐܟܐ ܡܘ ܒܕܥܪܚ؟ ܒܕܥܪܚ ܠܕܝܠܝܬܐ ܕܡܬܠܬܐ ܫܘܝܐ ܕܫܩܐ. ܐܢ ܕܝܠܗ ܗܘ ܡܨܥܝܐ، ܒܝܬ ܡܝܡ ܝܠܗ ܡܨܥܝܐ، ܡܥܢܝܐ ܕܝܗ ܒܝܬ ܡܝܡ ܦܐܫ ܦܠܓܢܐ ܙܘܝܬܐ ܕܩܪܩܦܬܐ. ܡܦܠܓܢܐ ܕܙܘܝܬܐ ܒܝܬ. ܬܡܘܠ ܡܦܠܓܢܐ ܕܙܘܝܬܐ ܒܝܬ؟ ܐܢܐ ܝܠܗ ܡܢ ܕܝܠܝܬܐ ܕܡܬܠܬܐ ܫܘܝܐ ܕܫܩܐ. ܐܢ ܗܘܐ ܠܝ ܡܬܠܬܐ ܫܘܝܐ ܕܫܩܐ، ܘܡܐ ܗܘܐ ܠܝ ܡܨܥܝܐ، ܗܘ ܡܨܥܝܐ ܡܐ ܦܝܫ؟ ܦܝܫ ܦܠܓܢܐ ܕܙܘܝܬܐ. ܝܠܗ ܣܪܢܐ. ܝܠܗ ܣܪܢܐ ܒܗܘ ܦܠܓܢܐ ܕܙܘܝܬܐ. ܐܝ ܒܐܡܪܬ ܠܢ ܕܝܠܝܬܐ ܡܬܠܬܐ ܫܘܝܐ ܕܫܩܐ. ܐܟܐ ܡܐ ܝܠܗ ܡܥܢܝܐ ܕܝܗ؟ ܡܥܢܝܐ ܕܝܗ ܝܠܗ ܡܝܡ ܣܡܟܬ ܒܝܬ ܠܡܕ ܝܠܗ ܦܬܝܚܐ. ܬܡܐ ܝܠܗ ܦܬܝܚܐ، ܣܒܒ ܚܩܩ ܠܢ ܚܕ ܫܪܛܐ ܡܢ ܕܝܠܝܬܐ. ܚܩܩ ܠܢ ܚܕ ܫܪܛܐ، ܐܝ ܡܢ ܕܐܢ ܬܠܬܐ ܫܪ̈ܛܐ ܕܐܝܡܢ ܕܗܘܐ ܣܘܗܝܐ ܕܐܠܥܐ ܦܬܝܚܐ. ܗܘ ܫܪܛܐ ܐܝܢܝ ܝܠܗ؟ ܗܘ ܩܛܪܐ ܝܠܗ ܡܦܠܓܢܐ ܕܙܘܝܬܐ ܓܘ ܦܣܘܦܢܐ. ܡܥܢܝܐ ܕܝܗ ܦܝܫ ܗܘ ܦܐܫ ܦܬܝܚܐ، ܐܝ ܡܢ ܕܝܠܝܬܐ ܝܢ ܫܪܛܐ ܕܦܬܝܚܐ. ܐܝܬܠܢ ܕܘܪܫܐ ܕܐܫܬܐ. ܝܗܒܠܢ ܡܝܡ ܠܡܕ، ܡܝܡ ܠܡܕ ܒܝܬ ܢܘܢ، ܣܘܗܝܐ ܕܐܠܥܐ. ܡܫܘܚܬܐ ܕܣܡܟܬ ܡܝܡ ܠܡܕ ܝܬܝܪ، ܡܫܘܚܬܐ ܕܣܡܟܬ ܢܘܢ ܒܝܬ ܝܠܗ 90. ܡܚܘܝ ܟܕ ܡܝܡ ܠܡܕ ܒܝܬ ܢܘܢ ܝܠܗ ܦܬܝܚܐ. ܝܠܗ ܝܗܒܠܢ ܡܝܡ ܠܡܕ ܒܝܬ ܢܘܢ ܝܠܗ ܣܘܗܝܐ ܕܐܠܥܐ. ܐܡܪܐ ܡܫܘܚܬܐ ܕܣܡܟܬ ܡܝܡ ܠܡܕ، ܝܥܢܝ ܐܝ ܙܘܝܬܐ، ܝܬܝܪ ܡܫܘܚܬܐ ܕܣܡܟܬ ܢܘܢ ܒܝܬ، ܡܢ ܕܐܝ ܙܘܝܬܐ ܟܡܐ ܝܠܗ؟ ܟܘܢܫܐ ܕܐܢܐ ܬܪܝ ܝܠܗ 90، ܝܠܗ ܬܪܝ ܙܘܝܬ̈ܐ ܡܬܡܡܝܬ̈ܐ. ܡܚܘܝ ܟܕ ܗܘ ܣܟܝܡܐ ܝܠܗ ܦܬܝܚܐ. ܐܚܢܝ ܐܡܪܢ ܣܟܝܡܐ، ܣܘܗܝܐ ܕܐܠܥܐ ܐܝܡܢ ܝܗܘܐ ܦܬܝܚܐ؟ ܝܗܘܐ ܦܬܝܚܐ ܥܕܢܐ ܬܪܝ ܐܠܥܐ ܢܩܝܦܐ ܗܘܝ ܥܡܝܨܐ، ܝܢ ܗܘܐ ܦܬܝܚܐ ܥܕܢܐ ܬܪܝ ܩܛܪ̈ܐ ܗܘܝ ܙܩܝܦܐ، ܝܢ ܥܕܢܐ ܕܚܕ ܩܛܪܐ ܡܦܠܚ ܙܘܝܬܐ ܕܣܘܦܢܐ. ܥܕܢܐ ܦܐܫ ܙܩܝܦܐ، ܦܐܫ ܣܘܗܝܐ ܕܐܠܥܐ ܦܐܫ ܦܬܝܚܐ. ܐܟܐ ܐܢܐ ܬܪܝ ܙܘܝܬ̈ܐ ܝܠܗ ܝܗܒܠܝ ܟܘܢܫܐ ܕܝܗܝ ܝܠܗ 90. ܐܢܐ ܐܝܬܠܝ ܐܝ ܙܘܝܬܐ ܣܡܟܬ ܢܘܢ ܒܝܬ ܘܣܡܟܬ ܠܡܕ ܡܝܡ ܝܠܗ ܥܡܝܨܐ. ܐܢܐ ܬܪܝ ܙܘܝܬ̈ܐ ܝܠܗ ܥܡܝܨܐ. ܡܫܘܚܬܐ ܣܡܟܬ ܢܘܢ ܒܝܬ ܫܘܐ، ܝܢ ܥܡܝܨܐ ܝܠܗ ܡܢ ܡܫܘܚܬܐ ܕܣܡܟܬ ܠܡܕ ܡܝܡ. ܬܡܐ ܝܠܗ ܐܢܐ ܬܪܝ ܥܡܝܨܐ، ܐܢܐ ܬܪܝ، ܐܝܬܠܢ ܐܢܐ ܬܪܝ ܬܪ̈ܝܨܐ ܝܠܗ ܣܒܝܗ̈ܐ ܘܗܘ ܝܠܗ ܩܛܥܢܐ، ܝܠܗ ܬܪܝ ܙܘܝܬ̈ܐ ܡܬܚܠܦܢ̈ܐ. ܐܚܢܝ ܡܕܟܪܚ ܠܘܟܘܢ ܒܡܚܘܝܢܝܬܐ ܙܘܝܬ̈ܐ ܡܬܚܠܦܢ̈ܐ، ܝܢ ܩܛܥ ܠܗ ܬܪܝܨܐ، ܬܪܝ ܬܪ̈ܝܨܐ ܣܒܝܗ̈ܐ، ܟܕ ܟܠ ܡܢ ܬܪܝ ܙܘܝܬ̈ܐ ܡܬܚܠܦܢ̈ܐ ܥܡܝܨܐ ܝܠܗ. ܟܠ ܬܪܝ ܙܘܝܬ̈ܐ ܡܬܚܠܦܢ̈ܐ ܥܡܝܨܐ ܝܠܗ. ܐܝ ܒܐܡܪܬ ܠܡܚܘܝܢܝܬܐ ܙܘܝܬ̈ܐ ܡܬܚܠܦܢ̈ܐ. ܐܬܝܠܗ ܐܢܐ ܬܪܝ ܥܡܝܨܐ، ܐܚܢܝ ܡܘ ܝܠܗ ܝܗܒܠܢ ܠܐܟܐ؟ ܝܠܗ ܝܗܒܐ ܡܫܘܚܬܐ ܕܣܡܟܬ ܡܝܡ ܠܡܕ ܝܬܝܪ ܡܫܘܚܬܐ ܕܣܡܟܬ ܢܘܢ ܒܝܬ ܝܠܗ 90. ܣܡܟܬ ܢܘܢ ܠܡܕ ܒܝܬ. ܡܐ ܫܘܝܐ ܣܡܟܬ ܢܘܢ ܒܝܬ؟ ܫܘܝܐ ܡܫܘܚܬܐ ܕܣܡܟܬ ܠܡܕ ܡܝܡ، ܝܥܢܝ ܝܡܨܢ ܐܝ ܡܚܠܦܢܐ، ܐܝ ܙܘܝܬܐ ܡܚܠܦܢܐ ܒܐܝ. ܦܝܫܐ ܠܝ ܡܫܘܚܬܐ ܕܣܡܟܬ ܡܝܡ ܠܡܕ ܝܬܝܪ ܡܫܘܚܬܐ ܕܣܡܟܬ ܠܡܕ ܡܝܡ ܫܘܐ 90. ܐܝ ܕܝܠܝܬ ܐܢܐ ܝܠܗ ܚܠܦܬܐ، ܡܘܚܠܦܝ ܠܢ ܐܢܐ. ܕܝܠܝܬܐ ܕܒܝܬܐ. ܕܝܠܝܬܐ ܕܒܝܬܐ. ܐܢ ܕܝܠܗ ܐܢܐ ܬܪܝ ܟܘܢܫ̈ܐ 90. ܐܢܐ ܬܪܝ ܟܘܢܫ̈ܐ 90، ܐܢܐ ܬܪܘܢܬܝ ܦܝܫܝ ܠܢ 90. ܟܘܢܫܐ ܕܙܘܝܚܐ ܕܡܬܠܬܐ ܟܡܐ ܝܠܗ؟ ܝܠܗ 180. ܝܥܢܝ ܡܫܘܚܬܐ، ܡܝܡ ܣܡܟܬ ܠܡܕ. ܕܐܟܝ ܡܦܠܛܚ ܠܗ ܡܫܘܚܬܐ ܕܗܝ ܙܘܝܬܐ؟ ܒܐܡܪܚ 180 ܒܨܪ ܟܘܢܫܐ ܕܐܢܐ ܬܪܝ. ܟܘܢܫܐ ܕܐܢܐ ܬܪܝ ܟܡܐ ܝܠܗ؟ ܝܠܗ 90. ܒܨܪ ܟܘܢܫܐ ܕܝܗ ܐܢܐ ܬܪܝ. ܒܨܪ 90. 180 ܒܨܪ 90. ܐܟܐ ܡܘ ܦܝܫܠܗ؟ ܐܟܐ ܐܢܐ ܬܪܝ. ܐܝ ܡܛܪܨܝ ܠܢ ܙܘܝܬܐ ܙܩܝܦܬܐ. ܐܢ ܕܝܠܗ ܙܘܝܬܐ ܙܩܝܦܬܐ ܡܥܢܝܐ ܕܝܗ ܐܢܐ ܬܪܝ ܩܛܪܐ ܕܐܟܝ ܒܗܘܝ؟ ܒܗܘܝ ܙܩܝܦܐ. ܐܢܐ ܬܪܝ ܛܪܝܣܐ ܝܠܗܝ ܙܩܝܦܐ، ܝܠܗ ܥܡܘܕܝܐ. ܐܢ ܕܝܠܗ ܥܡܘܕܝܐ ܡܥܢܝܐ ܕܝܗ ܐܘ ܐܣܟܝܡܐ ܡܘ ܦܝܫܐ ܠܢ؟ ܦܐܫ ܠܢ ܦܬܝܚܐ. ܣܒܒ ܡܢ ܕܝܠܝܬܐ ܕܦܬܝܚܐ ܡܠܐ ܝܢ ܫܪܛܐ ܕܣܘܗܝ ܕܠܥܕ ܦܐܫ ܦܬܝܚܐ ܡܠܐ، ܐܝܢܐ ܟܠ ܬܪܝ ܩܛܪ̈ܐ ܦܝܫܝ ܙܩܝܦܐ. ܐܟܐ ܒܐܡܪܚ ܠܡܕ ܢܘܢ ܙܩܝܦܐ ܝܢ ܥܠ ܡܝܡ ܒܝܬ. ܒܐܡܪܚ ܡܕܝܢ، ܠܡܕ، ܝܥܢܝ ܡܘ ܡܫܘܪܝ ܠܢ ܠܐܟܐ؟ ܡܝܡ ܠܡܕ ܒܝܬ ܢܘܢ ܝܠܗ ܦܬܝܚܐ. ܐܟܐ ܒܟܬܒܬ ܠܝ ܫܪܛܐ ܦܬܝܚܐ. ܦܪܩ ܠܗ ܕܝܘ ܕܪܣܢ ܗܠ ܐܟܐ، ܗܘܝܬܘܢ ܒܣܝܡ̈ܐ ܪܒܐ.